ವೆಲ್ಕಮ್ ಟು ಶೋಭಾಸ್ ಕಿಡ್ಸ್ ಅಕಾಡೆಮಿ. ಬನ್ನಿ, ಈ ದಿನ ನಾವು ಲೆಟರ್ ಇ ಮತ್ತು ಅದರ ಸೌಂಡ್ ಕಲಿಯೋಣ. ಈ ಹಿಂದೆ ಮಾಡಿರುವಂತ ಎಲ್ಲ ಲೆಟರ್ಸ್ಗಳನ್ನ ಕಲ್ತಿದ್ದೀರಾ ಅಲ್ವಾ ಮಕ್ಕಳ? ಹಾಗಿದ್ರೆ ಆ ಎಲ್ಲ ಲೆಟರ್ಸ್ಗಳನ್ನ ನಾವು ಮತ್ತೊಮ್ಮೆ ರಿವಿಷನ್ ಮಾಡ್ಕೊಳ್ಳೋಣ. ಲೆಟರ್ ಎ ಸೌಂಡ್ ಇಸ್ ಆ. ಲೆಟರ್ ಬಿ ಸೌಂಡ್ ಇಸ್ ಬ. ನಾನು ಹೇಳಿದ ನಂತರ ಮತ್ತೆ ರಿಪೀಟ್ ಮಾಡಿ ಮಕ್ಕಳ. ಲೆಟರ್ ಸಿ ಸೌಂಡ್ ಇಸ್ ಕ. ಲೆಟರ್ ಡಿ ಸೌಂಡ್ ಇಸ್ ಡ. ಹೇಳಿ ಮಕ್ಕಳ, ಡ. ಲೆಟರ್ ಇ ಸೌಂಡ್ ಇಸ್ ಎ. ವೆರಿ ಗುಡ್. ನೋಡಿ ಮಕ್ಕಳ, ಲೆಟರ್ ಇ ನಲ್ಲಿ ಒಂದು ಸ್ಟ್ಯಾಂಡಿಂಗ್ ಲೈನು, 3 ಸ್ಲೀಪಿಂಗ್ ಲೈನ್ ಬರುತ್ತೆ. ಇ ಸೌಂಡ್ ಇಸ್ ಎ. ಎಗ್. ಏಟ್. EIGHT 8. Very good. Engine. ENGINE engine. ಹೇಳಿ ಮಕ್ಕಳ. ವೆರಿ ಗುಡ್. envelope. ENVELOP envelope. ವೆರಿ ಗುಡ್. elephant. ELEPHANT elephant. exercise. EXERCISE exercise. engineer. ENGINEER engineer. ಈಗ ಒಂದ್ಸರಿ ಕ್ವಿಕ್ ಆಗಿ ಲೆಟರ್ ಸೌಂಡ್ ನೋಡೋಣ. ಎ ಸೌಂಡ್ ಇಸ್ ಆ. ಲೆಟರ್ ಬಿ ಸೌಂಡ್ ಇಸ್ ಬ. ಎಲ್ರು ಹೇಳಿ, ಬ. ವೆರಿ ಗುಡ್. ಸಿ ಲೆಟರ್ ಮುಂದೆ AOU ಬಂದಾಗ ಕ. ಸಿ ಲೆಟರ್ ಮುಂದೆ EIY ಬಂದಾಗ ಸ. ಲೆಟರ್ ಡಿ ಸೌಂಡ್ ಇಸ್ ಡ. ವೆರಿ ಗುಡ್. ಲೆಟರ್ ಇ ಸೌಂಡ್ ಇಸ್, ಹೇಳಿ ನೋಡೋಣ, ಎ. ವೆರಿ ಗುಡ್. ಇವತ್ತಿನ ಕ್ಲಾಸ್ ಚೆನ್ನಾಗಿತ್ತ ಮಕ್ಕಳೇ? ಹಾಗಿದ್ರೆ ಶೋಭಾಸ್ ಕಿಡ್ಸ್ ಅಕಾಡೆಮಿಯಿಂದ ಬರುವಂತಹ ಎಲ್ಲ ಲೆಟರ್ಸ್ಗಳನ್ನ ನೋಡ್ತಾ ಇರಿ, ಕಲಿತಾ ಇರಿ. ವೇಟ್ ಫಾರ್ ನೆಕ್ಸ್ಟ್ ಕ್ಲಾಸ್ ಚಿಲ್ಡ್ರನ್. ಬಾಯ್ ಬಾಯ್.